መርሐባ ብኩም ሐይሳም ወሐይሳት መጣብለትና ሰላም ጀዲድ በቀድም እግል ለሰዓት ለህዱር ለሀለ አኽባር ቀበት ዐድ ወኻርጅ እግል አቀድምኩም ቱ። ከእት ሰልፍ ለዐበየ ርእስ ለአኽባር። አስነዮት ክጡጥ ርስሐት መዲነት አስመረ ልተላለ ሀላ። ዲብ ከርከበት መሓደራት ቃኑን ወዓፍየት ተሀየበ። ወራታት ኤሪትርይን እት ካርጅ ልተላለ ሀላ። መስር ዲብ ድስቱረ አትሳናይ ወዴት። ኪዩባ፣ ቬንዙዌላ መነዕ አሜሪካ ተዓርድ። ዲብ ፖርቱጋል ወፓኪስታን እብ ብቆት አተቡስ አርዋሕ አዳም ፈና። እት ሒን ከረም ዲብ ድዋራት ምግብ መዲነት ማይ አባሻውል ወዕዳገ ሐሙስ ወሓይዝ ወደ ለጸንሐ መሓዛት ርስሐት መዲነት አስመረ ናይ አስነዮት ወአንደፎት ወራታት እበ ለፈይሐት ገበይ ትተላለ ህሌት። እብ ሰበትለ ልትሰርገል ለሀለ ሽቁል ወመታክሉ እግል ዔማት አክባር ሐብረ ለሀበ መስኡል መሻርዕ ዐዲ ሀሎ አሰይድ ሳልሕ አሕመድዲን፣ ቀደም እላ ዲብ ሒን ከረም ምን አክርያ፣ አርበዕተ አስመራ ወድዋራታ ወገዛ ከኒሻ ለደነን ውሒዝ፣ ዲብ ድዋራት አባሻውል ወሱግ ልትደቀብ ለዐለ ወሓይዝ ወመሻክሉ እግል ሸነኮት ለአንበተ ሽቁል ሐን አርድ ለሀለ ክጡጥ ርስሐት ጥልት እብ መርግ ወግማመት ይብስት ክሩዕ ሰበት ጸንሐ፣ አንድፎቱ ወለከርበ ክፋሉ አስነዮት አሳሲ ክፋሉ አስነዮት ክምሰልቱ ሸርሐ። እብሊ ምን ድዋራት ባር ትብለጽ አስክ ድዋራት ዑና ግዶ ዲበ ለሀላ ለትገልበበ ወለኢትገልበበ ከጥ ገብእ ለጸንሐ ሽቁል አስክ እላ ምን 1 ኪሎ ሜትር ወ125 ምትር ከጥ 1500 መካይን ሽሕነት ሐድ 7000 ምትር ሙከዓብ መርግ ክምሰል ፈግረ ምኑ ወድሐ። አሰይድ ሳልሕ እንደ አትላ፣ ዲበ ቀበትለ ከጥ ለግልቡብ ሐድ 2 ምትር መትወቃል ወሐድ 350 ምትር ሪም ለቡ መርግ እግል ልትወርከ እበ ገብአ ሀለ ሽቁል አስክ እለ 250 ምትር ክምሰል ነድፈ አፍሀመ። አሰይድ ሳልሕ ደንጎበ ዲብ አግዳም ማይ በላ እግል ወራታት ሐርስ እንደ ትበህለ ለገብእ ከርዕ ከጥ ለአግደ ሰበብ መርግ ወወሓይዝ ክምሰልቱ እንደ ሐበረ፣ ስዱ ዲብ ሰርር ለመጽአ ለኪፍ ግማመት ይብስትመ ዲበ ከጥ ግማመት ጥልት ሰብብ ወሰበብ ብዕድ ክምሰልቱ ሸርሐ። ክጡጥ ርስሐት ጥልት መዲነት አስመረ ነዳፈታ ወዓፍየት ስካን እግል አከዶት ምህም ክምሰልቱ እንደ ሸርሐ፣ ዲብ ፈርዕ ማይ እቅሊም ምግብ መስኡል ፈርዕ ርስሐት ጥልት ሙሀንድስ ዮሐንስ ሙሉ፣ እለ አዜ እብ ፋይሕ ገብእ ለሀላ ወራታት ነዳፈት እግል ትትአከድ ወአተላላይ እግል ለሀለ እግሉ ክምሰልቱ ሐበረ። ለከጥ ስኒን ብዙሕ ሕስር ራክብ ክምሰል ይዐለ ለሐበረው ኤሪና ለትሰአለቶም ስካን፣ አዜ ንስእት ለህሌት ምስዳር ዲብ አርሀዮት ለመሻክል ሐል ለተአመጽእ ሰበት ተ፣ እዳረት ሸዐብ እት ነዝም ልጃን እንደ አሰሰት እግል ሕፍዘቱ መስኡልየተን እግል ልርፍዓ ህዬ ተሐሰበው። እት ባካት ለትፈናተ ቅያስ ለቡ ወራታት ሐርስ ለሰርግሎ ሐረስቶት እብ ጃቶም፣ ለዲብ ከጥ ወድዉ ለዐለው ወራታት መሻክሉ ሰበት ኢፈሀመው ወድዉ ክምሰል ዐለው ሸርሐው። ቀደም እላ መደት እላ በህለት፣ ቀደም እላ መደት ረያም ለሸቀ ናይ 30 ሰንቲሜትር ሰጥር ለቡ ለአበረ ዐነድር እብ ናይ 60 ሰንቲሜትር ናይ በደሎት በላዓት ሐዲስ እተ ክምሰልሁመ፣ ዲብ ፈተሾት ለነፍዕ ሰናዱቅ ልዳለ ክምሰል ጸንሐ ልትአመር። እምበል እሊ፣ እንደ ከርበ ዲብ ሐረከት አዳም ወመካይን መሻክል ሰብብ ለጸንሐ አግቡይ መዲነት አስመረ፣ ዲብ ክልኤ መርሐለት እንደ ትከፈለ ሰኔ ሀላ። ዲብ ብዕድ ከበር ዶል ንትዓዴ፣ እት ሙዲርየት ከርከበት እብ መካትብ ውዛረት ዓፍየት፣ ፖሊስ ወመሕበር ወጠን ሸባባት ወደረሰ ኤርትርያ ለትነዘማ ምን እዳራት ደዋይሕ ህምቦል፣ የካርዕ፣ ሀመሽ ድባ፣ አመላይት ወዐድ ሰይድና ለመጸው ደረሰ፣ ዲብ ዓፍየት ወቃኑን ለጸንሐ እግሎም ፈሀም ወአምር እግል ልዕበ ለሰደ መሓደራት ተሀየበ። መስኡል መክተብ ዓፍየት ዲበ ሙዲርየት ነርስ ተስፋዝጊ ዮሃንስ እተ ሀበዩ ተውዴሕ፣ ደረሳ መጥመጦር ለተዕሊም አካዳሚ ፈህሞም ዲብ መጃል ዓፍየት እግል ለዐቤ እብ መዓወነት ውዛረት ዓፍየት ወተዕሊም መሓደራት ወአትፋዝዖት ክምሰል ገብእ እንደ ሐበራ፣ ደረሳ እሊ እብ ዋጅብ እንደ ፈህመው መሻረከቶም ዲብ መዳፍዐት ሕማማት ወአድመኖት ነዳፈት ድዋር እግል ለአዚዶ አትፋቀዳ። ቃይድ ፖሊስ መርከዝ ሙዴርየት ከርከበት ካፕቴን መብራህቱ የማነ ህዬ፣ ተርጀመት ወሀደፍ ቃኑን እተ ክምሰልሁመ ወራታት ወመሃም ፖሊስ እብ ፋይሕ ሐቆ ለአብርሃ፣ ፖሊስ እምበል መዓወነት ሙጅተማዕ ለለአደምዕ ወራታት እግል ልሰርግል ሰበት ኢቀድር፣ እብ ፍንቲት ደረሳ ምን ጀራይም ሕር እንደ ገብአው፣ ዲብ ዳፍዖቱ እብ ፈዛዐት እግል ልሻርኮ ወመዓወነቶም ምስል ፖሊስ እግል ለአተርዶ ትላካ። መስኡል መሕበር ወጠን ሸባባት ወደረሰ ኤረትርያ እተ ሙዴርየት ሻብ ሁመድ መሐመድ ዐሊ እብ ጀህቱ፣ ሸባባት መትነፈዐት ለልትሀየቦም አብካት እግል ልግብኦ መትነዛሞም እንደ አደቀበው እግል ልሻርኮ እንደ ትፋነ፣ እትለ ሰነት እንቡት ላላ ተእሂል ምህናት እብ ለፈይሐት ገበይ እግል ልተላለ ክምሰልቱ ሐበራ። ዲብ አውስትራልያ፣ ሽዌደን ወግብለት ሱዳን ለነብሮ ኤረትርይን ወራታት ዲፕሎማስየት ገቢል ሰርገለው። እብ አሳስ ለበጽሐተነ ሐብሬ፣ እት መዲነት ሜልበርን አውስትራልያ ለነብሮ ዲብ ለትፈናታ መትነዛም ወጠን ሸቁ ለዐለው ሙዋጥኒን፣ ሓድረት ሓለት ወጠን ወመሻረከቶም እት መርሐለት ለትጠልቡ ሽቁል ለወድሕ ናይ ህድግ በርናምጅ ነዘመው። ቁንሱል ዓም ኤረትርያ ዲብ አውስትራልያ ሰይድ መሓሪ ተኸስተ፣ ፍንጌ ድወል ቀር አፍሪቅያ ናይ ሸራከት ወመዓወነት አርድየት እግል ትጥፋሕ ገብእ ለህለ ጅህድ ወሄራሩ እንደ ሸርሐ፣ እትለ መርሐለት እለ እግል ትትበጸሕ ሸዐብ ኤረትርያ ለአርአዩ መትሰባል ወለደፍዐዩ እስትሽሃድ ምህም ክም ዐለ ሐበረ። አሰይድ መሓሪ እንደ አትላ፣ ለልትኤተን በርናምጅ ወጠን እግል ልትዐወት ተረትለ ዲብ ካርጅ ለነብሮ ሙዋጥኒን ወመትነዛሞም እግል ልትደቀብ አትፋቀደ። እሊ ክእነ ዲብ እንቱ፣ መትነዛም መሕበር ወጠን አዋልድ አንሳት ኤረትርያ ፈርዕ ሽዌደን ዲብ ዮም 12 ወ14 አፕሪል ናይ ሰር ሰነት ጌማም ሽቅሉ ዲብ መዲነት ፍሌን ሰርገላ። ዲበ ወካይል ናይለ መትነዛም ወካይል 11 መዳይን ሽዌደን ለሐድረያሁ እጅትማዕ፣ ተቅሪር ዓም ወራታት ናይለ ፈርዕ ልትቀደም ዲብ ሀለ፣ አንፋር ለሳደፈ ተሐድያት እግል ልጋብሀ፣ እግል ልተበዓሁ ለበን አግቡይ ዲቡ ህድግ ወደያ። እብ ጀህት ብዕደት፣ 500 ሰብ ቦጣት ለከምክም መሕበር ኤረትርይን ሰብ ቦጣት ማይ ዲብ ጁበ፣ ጅምሁርየት ግብለት ሱዳን፣ ዮም 14 አፕሪል ወራታቱ ጌመመ። እተ እጅትማዕ ሕቁቅ ወዋጅብ አንፋር መሕበር ለወድሕ ቃኑን ፈግር ዲብ ሀለ፣ ቀድየት ተእሚን ወአግቡያ ለከስስ ተውዴሕ እብ ሙዲር ዓም ሙአሰሰት ተእሚን ኒው ሱዳን አሰይድ ዘርኡ ወልደሚካኤል ቀደመ። እዳረት ደዋይሕ አፍዓዩን ሙዴርየት ሀበሮ እብ አርበዕ ድገ ለአንበታ መትከምካም ደገጊት ዲብ መትመዳድ ከደማት እጅትማዕየት ለልትሐመድ ሄራር ክምሰል ትሰጀላ ስካን ሸርሐው። ለኤሪና ለትሰአለቶም ረአዮም ለሀበው ሐቆ መትከምካም መናበረት ሳብተት ክምሰል ገብአት ወምን ወክድ እት ወክድ ለተአትናይት ዐቦት ተአርእ ክምሰል ህሌት እንደ ሐበረው፣ ዲብ ዐመልየት ብና መድረሰት መአንብታይት ክድመት ዓፍየት ለተሀየቦም መአሰሳት ዓፍየት እግል ትፍያሕ ሸቁ ክምሰል ህለው ህዬ ሐበረው። ቀደም እላ፣ ክድመት ዓፍየት እግል ልርከቦ 17 ኪሎ ሜትር አስክ ዐሪታይ ገይሶ ክምሰል ዐለው እንደ ሐበረው፣ እትሊ ወክድ እሊ ለመአሰሰት ዓፍየት መርሀዮ ክምሰል ሀበቶም አብርሀው። ታርፍ ለሀላ ከደማት እግል ልትመም እግሎም እንደ አትፋቀደው ህዬ፣ መናበረት እቅትሳድ ወእጅትማዕየት እግል ትጠወር፣ ወራታት ሐርስ እቱ ለሻርኮ እቡ አግቡይ እግል ልጥፈሕ አትፋቀደው። ሴድያይ ነርስ ሻብ ዑስማን ዐሊ እብ ሰበት ለሓድረት ሓለት ክድመት ዓፍየት ዲብ ሀበየ ሐብሬ፣ ዲብ ራዓዮት እም ወጅና ተቅይር ማጽእ ክምሰል ሀላ፣ እግል ዝያድ ክድመት ላኪን መጋድዐቶም እግል ልትመም እግሎም ጠልበው። ዲብ ብና ለህሌት 340 ደረሳይ ለትትከበት መድረሰት አወላይት ደረጀት፣ አስክ 60 ምን ምእት ምን ብናሃ ክምሰል ተማ፣ ምን ፈርዕ ዐማር ብና እዳረት እቅሊም ዐንሰባ ለትረከበት ሐብሬ ተአፍህም። ዲብ አክባር ካርጅ እግል ንትዐዴ። መጅልስ መስር ዲብ ድስቱር ለዓዳት ሳናይ እግል ልግባእ ለትቀደመ እቱ ይማም እንደ ሳደቀ እቱ፣ አርበዕ ሰነት ለዐለት ደውረት ስልጠት ርኢስ ዲብ ስስ ሰነት እግል ትትመደድ አተፈቀ። እምበል እሊ፣ መጅልስ መስር ርኢስ እንደ ገብአ ለተሐራ መትጃግራይ፣ ክልኤ ደርበት አሰር ሕድ እግል ልትረሸሕ ለለአተቅድር ይማም ሱዱቅ እቱ ሀላ። እሊ ዲብ ድስቱር ለዓድ ጋብእ ለሀላ ተቅይር ዲብ ቀበት 30 ሰነት ሕርያን ገቢል እግል ልግባእ ክምሰልቱ ተአመረ። እሊ ተቅይር እሊ እብ ሕርያን ገቢል ከብተ ሐቆ ረክበ፣ ረኢስ ዐብዱልፈታሕ አልሲሲ አስክ ሰነት 2030 ሜርሓይ ለዐድ እግል እንዳ ገብአ እግል ልክደም ክምሰል ቀድር ልትሀደግ ሀላ። ሓይሳም ወሓይሳት መተቅብለትነ እግል ለሰዓት እላ ዱሉይ ለዐለ አክባር ዲብላ ታምም ሀላ።